ກໍຫຍາບ ກໍບໍ່ສ່ຳໜ້າແມ່ກູເວົ້າດອກເນາະພີ່ນ້ອງ. ຫຍາບຢູ່ຫັ້ນ ມັນກໍສາບຢູ່ດອກ ເວົ້າພື້ນສາບ ມັນກໍສາບຢູ່ດອກ ມັນກໍບໍ່ສ່ຳໜ້າແມ່ກູເວົ້າດອກ ວ່າຊັ້ນຊະ. ເພາະວ່າພໍ່ນີ້ຈັ່ງໄລໄຟໄໝ້ ບ້າກາມ ພາກັນເອົາໄປດ່າ ພາກັນເອົາໄປເວົ້າ. ຄິດໄດ້ຈັ່ງໃດວ່າເຮັດຕັ້ງຫົວຂໍ້ ຕັ້ງຫົວຂໍ້ແບບມັນຊິເປັນພີສັງ? ບອກ ໄອ້ຄົນເບິ່ງມັນມີສິດຕ້ອງມາບອກວ່າຕັ້ງຫົວຂໍ້ແບບນີ້ແບບນັ້ນ. ເຂົາຊິຕັ້ງຫົວຂໍ້ແບບໃດກໍແລ້ວແຕ່ເຂົາ ຊຸມເຈົ້າຢ່າເກີນໄປຫຼາຍ. ສູຊິມາໂທດຄອບຄົວກູຕັ້ງຫົວຂໍ້ເກີນຄວາມເປັນຈິງ ອັນນັ້ນອັນນີ້ ບາງເທື່ອນະ ລອງໄປເບິ່ງຊ່ອງອື່ນແດ່ເດີ ຫາເທື່ອຊ່ອງ ເລື່ອງເລັກໆນ້ອຍໆ ເຂົາກໍຈະຂຽນແບບໂອເວີ ເພື່ອຢາກໃຫ້ຄົນດຶງດູດໃຫ້ຄົນເຂົ້າໄປເບິ່ງ. ອັນນັ້ນພໍ່ມັນຊິຕັ້ງຫົວຂໍ້ວ່າ ນ້ອງມະນາມີນົມແລ້ວ ແບບນັ້ນຫະ ມັນບໍ່ໄດ້ຜິດຜີຫ່າຫຍັງດອກ ມັນຜິດຫົວປອດ ສູບໍ່ມັກນັ້ນ. ສູຕັ້ງບໍ່ໄດ້ມັກຄອບຄົວກູນັ້ນ ເວົ້າງ່າຍໆຊະ. ອັນນັ້ນກໍເລື່ອງຂອງກູ ມັນແມ່ນໜ້າແມ່ສູດອກ ສູຊິມາເດືອດຮ້ອນຫຍັງ ໜ້າກູຊິຂີ້ຮ້າຍ ຫຼືກູຊິອ້ວນ ຫຼືກູຊິເປັນຫຍັງລະ. ສູເວົ້າສູ່ກູນະ ສູບໍ່ໄດ້ງາມລື່ນກູດອກ. ທີ່ບອກໄວ້ໃຫ້ ອີ່ຫຍັງລະ. ຢາກໃຫ້ຄົນຮູ້ວ່າ ໂອ້ຍ ຊັງແຮງ ກູຊັງຄອບຄົວມຶງແຮງ ບໍ່ຊັງກໍໄສຫົວໜີ ກູບອກຫຼາຍເທື່ອແລ້ວເດ້ ກູໄລ່ໜີຄືໝານີ້ ຄືບໍ່ໜີຊະ ຄືມາຕາມດ່າກູຢູ່ນີ້. ໃຈນ້ອງສາວເວົ້າແລ້ວກໍຊິເວົ້າອີກ. ຍັງໄມ່ມີທີ່ຊຸກຫົວນອນ. ເອົ້າ ບໍ່ມີທີ່ຊຸກຫົວນອນ ກູກໍນອນຂ້າງຖະໜົນ ສູຊິໄປເດືອດຮ້ອນຫຍັງ. ຄົນສະຫຼາດ ສະຫຼາດຈົນບໍ່ເຫຼືອຫຍັງ ບໍ່ໄດ້ເຫຼືອຫຍັງ ກູກໍບໍ່ໄດ້ຂໍເຂົ້າແມ່ມຶງກິນເດ້ລະ ຖ້າກູຊິເວົ້າແບບນີ້. ກູບໍ່ເຫຼືອຫຍັງ ກູໄປຂໍເຂົ້າສູກິນບໍ່? ບຸດໜຶ່ງ ບັກສັນດານວ່າຊັ້ນ ດ່າຜົວກູ ບໍ່ມີຫຍັງນີ້ ມີແຕ່ອອກມາຊີ້ແຈງ ຊີ້ແຈງວ່າຊັ້ນ. ເອົາ ກໍຊີ້ແຈງໃຫ້ອີສັນດານໝາແບບມຶງເບິ່ງເດ້. ສັນດານໝາໆ ສູນະ ສູມັກເບິ່ງບໍ່ແມ່ນຕິ? ຮູ້ຢູ່ ເຂົາຊີ້ແຈງ ຊີ້ແຈງ ຫາກິນກັບຄອມເມັນ. ດ່າແກງ ຊີ້ແຈງ ຫາກິນກັບຄອມເມັນ. ດ່າຄົນອື່ນບັກສັນດານໝາ ມຶງນະມັນກໍສຸດຍອດແລ້ວ. ສູຈະຄິດວ່າສູນະເປັນຄົນດີບໍ? ຮະ? ສູມາດ່າມາປ້ອຍກູນະ ສູເປັນຄົນດີບໍ? ກູຖາມສູແດ່. ຮະ? ສູບອກກູບໍ່ມີຫຍັງອັນໃດ ກູໄປກິນເຂົ້າເຮືອນສູບອກ ກູໄປຂໍສູກິນບອກ ສູຈັ່ງມາເດືອດຮ້ອນ. ເອີຍ ອັນນັ້ນກໍໄມ່ມີ ອັນນີ້ກໍໄມ່ມີ ຢ່າງໜ້ອຍກູກໍເຄີຍມີ ເຖິງກູບໍ່ມີຕອນນີ້ ຢ່າງໜ້ອຍກູກໍເຄີຍໃຊ້ຊີວິດຢູ່ແບບຢູ່ສຸກໆສະບາຍ ມີເງິນເຕັມກະເປົາ. ເຖິງກູຊິບໍ່ມີຕອນນີ້ ກູກໍບໍ່ໄດ້ໄປນັ່ງຂໍທານແດກຄືສູເວົ້າໃຫ້ກູນະ. ນີ້ກູກໍບໍ່ໄດ້ໄປນັ່ງຂໍທານແດກຄືສູເວົ້າໃຫ້ກູນະ. ກູກໍຍັງໃຊ້ສະໝອງ ແລະ ປັນຍາກູສ້າງເອງ ຫາເງິນກໍໄດ້. ກູບໍ່ໄດ້ໄປນັ່ງຂໍທານແດກຄືສູວ່າ ໃຫ້ຜູ້ນັ້ນໂອນໃຫ້ແດ່ ຜູ້ນີ້ ບັດທີສູເດ້ສະ ບັດທີສູເດ້ ສູໂອນໃຫ້ກັນແດກເດ້ສະ ສູບໍ່ໄດ້ເອີ້ນວ່າຂໍທານບໍນະ? ຕໍ່ຄລິບກູໄປທຳມາຫາແດກນະ ມັນຍິ່ງກວ່າຂໍທານອີກອັນນັ້ນຫັ້ນ ກູຊິບອກໄວ້ໃຫ້ເດີ. ພວກບໍ່ມີປັນຍານະ ພວກບໍ່ມີປັນຍາສ້າງຄອນເທັນໃຫ້ຄົນອື່ນໄປເບິ່ງໜັງໜ້າເຈົ້າຂອງ ເອົາຊີວິດຄົນອື່ນມາດ່າມາປ້ອຍ. ເອີຍ ຄົນສັນດານຄືສູມັນກໍຫຼາຍ ມັນກໍເລີຍເຂົ້າກັນໄດ້ວ່າຊັ້ນຊະ. ໄດ້ແຕ່ເຫົ່າສັ່ງຈີເມວມາດ່າກູ. ຂະໜາດຜົວກູຢູ່ເໝາະໆແມະໆນະ ຍັງໄປດ່າຜົວກູ. ຍັງໄປເວົ້າໃຫ້ຜົວກູ. ມີເມຍຂີ້ຄ້ຽນແບບມຶງນະ. ນະ ມີເມຍຂີ້ຄ້ຽນແບບມຶງນັ້ນ ຜົວມຶງນັ້ນບັກສັນດານໝາ ບໍ່ເບິ່ງສັນດານເມຍ. ຝາກບອກຜົວມຶງນັ້ນ ໄປອົບຮົມສັນດານມຶງນະກ່ອນ ກ່ອນທີ່ມຶງຊິມາດ່າຄອບຄົວກູນະ. ຂີ້ທຸກ ໂອ້ຍ ຂີ້ທຸກ ກູບໍ່ໄປຂໍແມ່ມຶງກິນຊະບໍ? ກູບໍ່ໄປຂໍມຶງກິນຊະບໍ? ບໍ່ມີໝ່ອງຊຸກຫົວນອນ. ເຮີ້ຍ ກູນອນຫຼັບຄູ່ມື້ຈ້າ. ມື້ນີ້ກູກໍນອນຕື່ນທ່ຽງພຸ້ນ. ໃຜຊິເຮັດຫຍັງກູ? ກູນອນຕື່ນທ່ຽງ. ກູຕື່ນມາ ກູຢາກເຮັດ ກູກໍເຮັດວຽກເຮືອນ, ກູບໍ່ຢາກເຮັດກໍເລື່ອງຂອງກູ. ກູຢາກກິນ ກູອອກໄປຊື້ມາກິນ. ກູບໍ່ຢາກ ກູກໍນອນຕໍ່. ກໍແຄ່ນັ້ນ ຊີວິດກູນັ້ນ. ກູຢາກກິນຫຍັງກູກໍກິນ, ກູໂຕຄົນດຽວ. ລູກກູ ຜົວກູຢາກກິນຫຍັງ ເຂົາກໍໄປຊື້ກິນ. ມີແລ້ວກໍຊື້ ບໍ່ມີແລ້ວກໍແລ້ວ. ບໍ່ໄດ້ເດືອດຮ້ອນຫົວປອດສູລະຫວາ? ບໍ່ໄດ້ເອົາເງິນຄອບຄົວສູລະຫວາມາຈ່າຍ? ໄອ້ຄົນມາວ່າຊິ ໂອ້ຍ ເປັນໜີ້ໝ່ອງຫັ້ນ ໂອ້ຍ ເປັນໜີ້ໝ່ອງນີ້ໝ່ອງນີ້ ຫົວປອດມຶງນະກໍມີໜີ້ຄືກັນນະ. ມຶງມາເວົ້າພື້ນກູນະ ກູໜີ້ໝ່ອງຫັ້ນໜີ້ໝ່ອງນີ້ ບໍ່ເຫຼືອຫຍັງນະ. ການລະຄັ້ງໜຶ່ງ ກູກໍເຮັດໃຫ້ສູເຫັນວ່າ ກູກໍມີເງິນກວ່າສູວ່າຊັ້ນຊະ, ກູກໍມີຄວາມສຸກກວ່າສູ. ຄົນເຮົາມັນກໍມີຂຶ້ນມີລົງ ເຖິງຊິບໍ່ມີຫຼາຍກໍຊ່າງ ມັນໄປເດືອດຮ້ອນໃຜ. ສູຮັກສູກໍເບິ່ງ ສູບໍ່ຮັກສູກໍເລື່ອນຜ່ານ ກູບໍ່ໄດ້ເດືອດຮ້ອນ ທຸກວັນນີ້ກູໄມ່ໄດ້ເດືອດຮ້ອນ ກູມອງຄວາມເປັນຈິງ. ຄົນເຮົາມັນບໍ່ໄດ້ຢູ່ຄອງໂລກ ແມ່ນມີເງິນຫຼາຍປານໃດກໍບໍ່ໄດ້ຢູ່ຈົນ ມີເງິນຫຼາຍກໍມີແຕ່ສືບຕະກຸນ ກໍໄວ້ໃຫ້ລູກໃຫ້ຫຼານ ບໍ່ມີແລ້ວກໍແລ້ວ. ຄືກູນີ້ບໍ່ມີຫຍັງ ເຮືອນຊານບໍ່ມີ ລົດລາງບໍ່ມີ ອ້າວ ແລ້ວແຕ່ ບໍ່ຕາຍກໍຫາໃໝ່ ຫາບໍ່ໄດ້ກໍຢູ່ແບບນີ້ ຄືກູບອກແລ້ວ ມັນໄປເດືອດຮ້ອນຫົວສູ ສະບໍ່ສູຈັ່ງຊິມາວ່າ ອີຕົກອັບ ອີຂີ້ທຸກ ອີເວົ້າໃຫຍ່. ເອົາ ເວົ້າໃຫຍ່ເລື່ອງຂອງກູແລ້ວ. ບັດທີ່ສູກໍຍັງເວົ້າໃຫຍ່ ກໍຍັງເວົ້າອວດ ທັງໆມີໃຜເຫັນຂອງສູນະ. ຊື້ອັນເພັດມາກໍວ່າຂອງແທ້ ຊື້ທອງອວດມາອວດລວຍຈັ່ງຊັ້ນຈັ່ງຊີ້. ຄົນເຮົາກາລະຄັ້ງໜຶ່ງນະ ຄົນມັນບໍ່ເຄີຍມີ ພໍມັນມີມັນກໍຢາກອວດ ມັນເປັນເລື່ອງປົກກະຕິຂອງຄົນມີເງິນ ກູຊິບອກໄວ້ໃຫ້ ມີເງິນແລ້ວຍິ່ງ ມັນກໍເປັນເລື່ອງປົກກະຕິຂອງມະນຸດ. ບາງເທື່ອກາລະຄັ້ງໜຶ່ງເຂົາເຄີຍຂີ້ທຸກ ຄົນມັນເຄີຍດູຖູກດູໝິ່ນເຂົາ ພໍເຂົາມີເຂົາກໍຢາກອວດຄົນນະ ອວດໃສ່ຄົນທີ່ມັນເຄີຍດູຖູກວ່າຊັ້ນຊະ. ຄືກູນີ້ ກູບໍ່ເຄີຍມີ ພໍກູມີກູກໍຢາກອວດ ອວດຄວາມສຳເລັດຂອງກູ. ບໍ່ໄດ້ໄປໂກງໃຜເດ້ ບໍ່ໄດ້ເວົ້າຄືສູວ່າໄປໂກງເງິນຄົນເປັນລ້ານ 2 ລ້ານ. ເງິນຜູ້ໃດ ສູຄືບໍ່ໃຫ້ເຈົ້າໂຕ ກູເປັນໜີ້ກູຫັ້ນນາ ມາເວົ້າເອງ ອອກຄລິບເວົ້າເອງນັ້ນ ເວົ້າໂລດ. ແຕ່ກູເປັນໜີ້ເທົ່ານັ້ນລ້ານ ເທົ່ານີ້ລ້ານນະ ເຈົ້າໂຕກູເປັນເຈົ້າໜີ້ກູນະ ອອກມາເວົ້າໂລດ ບໍ່ຕ້ອງມາໃຊ້ສະພານແບບສູມາເວົ້າແທນ ເອົາຫຼັກຖານການຢືມເງິນພ້ອມເດີ ຫຼັກຖານການຢືມ. ຖ້າໃຊ້ຄຳວ່າກູຢືມນະ ເປັນໜີ້ເຂົາລ້ານຫົກ 2 ລ້ານ 3 ລ້ານ ໂກງອັນນັ້ນໂກງອັນນີ້. ຖ້າກູໂກງຄົນນະ ຊີວິດກູຄືຊິບໍ່ເປັນຈັ່ງຊີ້ດອກ. ຖ້າກູໂກງ ກູຄືຊິສະບາຍ ເຮືອນຊານກູຄືຊິບໍ່ໄດ້ຂາຍດອກ. ຖ້າກູໂກງຄົນນະ ຄືສູເວົ້ານະ ກໍລະນີໃຫ້ກໍຄືໃຫ້ ໃຫ້ດ້ວຍຄວາມສະເໜ່ຫາ ກູຊິບອກໄວ້ໃຫ້. ຖ້າຄືວ່າຄົນໃຫ້ກູນະ ກູຊິບອກໄວ້ໃຫ້ຊະເດີ ສູຢ່າມາໃຊ້ຄຳວ່າກູໄປໂກງເຂົາ ນູ້ນນີ້ນັ້ນ ຢ່າມາໃຊ້ຄຳວ່າຜົວເມຍໂກງເງິນຄົນເປັນລ້ານ. ໃຜມັນຊິມາໃຫ້ເງິນຄົນເປັນລ້ານ ຖ້າບໍ່ມີຫຼັກຊັບຄ້ຳປະກັນ? ກູຖາມສູແດ່ ຄິດແດ່ສະໝອງສູນະ. ໄອ້ພວກເຊື່ອກໍເຊື່ອ ເຊື່ອວ່າຜົວເມຍຂີ້ໂກງວ່າຊັ້ນ. ຄຸກລະວະປານນີ້. ຖ້າມັນມີຫຼັກຖານກໍຕິດຄຸກແຫຼະ. ເອົາຫຍັງມາໂກງ? ພວກຂຶ້ນເປັນລ້ານ ຢ່າເວົ້ານະ. ຄົນມັນຮູ້ ຄົນທີ່ຮູ້ນະ ມີແຕ່ຄົນໃຫ້ກູກັບກູເອົາ ແຄ່ນັ້ນແຫຼະ. ວ່າບຸນຜູ້ໃຫຍ່ໃຈດີກໍໄດ້ ທີ່ຜ່ານມານະ ເຂົາກໍໃຫ້ກູດ້ວຍຄວາມສະເໜ່ຫາ ບໍ່ວ່າຢູ່ເມືອງນອກ ບໍ່ວ່າຢູ່ເມືອງໄທ ເຂົາກໍໃຫ້. ພີ່ໃຫ້ດ້ວຍໃຈນະ ຢາກຊ່ວຍ ຢາກໃຫ້ ໄມ່ໄດ້ສົນວ່າເທີຈະມີເງິນໄມ່ມີເງິນ ພີ່ຈະໃຫ້. ມັນກໍແນວນັ້ນແຫຼະ. ພວກຫຼອກລວງຄວາມຕໍແຫຼຢູ່ໃນໂຊຊຽວ ມັນບໍ່ແມ່ນ. ໄອ້ພວກອອກມານັ່ງເວົ້າປ່າວໆໆ ວ່າຂ້ອຍໄປໂກງເງິນຄົນເປັນລ້ານນະ ພວກຕໍແຫຼນະ. ຂໍ້ມູນຄວາມຈິງມັນບໍ່ໄດ້ມີແມ້ແຕ່ນິດດຽວ ແມ້ແຕ່ສ່ຽວດຽວ. ຈິດໃຕ້ສຳນຶກກູມັນມີຢູ່ແລ້ວ ຊິບອກໄວ້ໃຫ້. ຄົນເຮົາມັນກໍມີທັງດີທັງຊົ່ວຫັ້ນແຫຼະ ແຕ່ກູບອກໄວ້ເລີຍວ່າກູນີ້ຊົ່ວໜ້ອຍ ບໍ່ໄດ້ຊົ່ວຫຼາຍຄືສູ ຄືມາວ່າໃຫ້ກູນະ. ແລ້ວກໍມຶງມັນຊົ່ວເນາະ ມີແຕ່ຄົນດ່າວ່າຊະ ຢ່າງໜ້ອຍກໍຊົ່ວໜ້ອຍກວ່າມຶງ ແຄ່ນັ້ນແຫຼະ. ເອົາ ສ່ຳນີ້ລະເດີ. ແຕ່ກູເວົ້າເລື່ອງຫຍັງກູບໍ່ຮູ້ດອກເລື່ອງນີ້ນະ. ກູເວົ້າພຸ້ນ ຄົນມາວ່າໃຫ້ກູນີ້ແຫຼະ ໂກງເງິນໂກງຄຳ ຜູ້ໜຶ່ງລ້ານຫົກ ຜູ້ໜຶ່ງ 3 ລ້ານ ຜູ້ໜຶ່ງ 5 ລ້ານ. ເວົ້າໄປທົ່ວທີບທົ່ວແດນແລ້ວ ຕື່ມຕອນນະ ປາດໂທ້ ເງິນ 5 ລ້ານບາດ ມັນບໍ່ແມ່ນໜ້ອຍໆເດ້ພີ່ນ້ອງເອີຍ. ເງິນ 5 ລ້ານບາດ ຫຼືວ່າເງິນ 2 ລ້ານ 3 ລ້ານ ມັນບໍ່ແມ່ນໜ້ອຍໆເດ້ ກອງເອເລຢູ່ເດ້ເງິນນະ. ຊິບອກໄວ້ໃຫ້ຊະເດີ ສ່ຳນີ້ແຫຼະ. ຄົນດີ ເວົ້າມາແລ້ວຖົມນ້ຳລາຍ ຄົນດີ ເວົ້າມາແລ້ວຖົມນ້ຳລາຍ.